རེ་བ་ཆེ་ནལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ང་རེ་བ། དེ་ནས་དེ་རིང་ཉེ་ཞ་རང་གུན་ནི་མདུན་ལ་ཡང་སྐྱར་ཡང་བི་ཌིའོ་ཞིག་ཁུར་ཏེ་མཇལ་ཏེ་ཡིན་ལེ། དེ་ནས་དེ་རིང་ངས་ཉེ་ཞ་རང་གུན་ལ་དེ་ནས་རྗེ་བཙུན་སྒྲོལ་མའི་ལོ་རྒྱུས་མདོར་བསྡུས་ཤིག་གསན་ཅེས་ལ་ཕུལ་ཅེས་ཡིན་ལེ། དེ་ནས་ཉེ་ཞ་རང་མང་ཆེ་བ་དེ་ནས་རྗེ་བཙུན་སྒྲོལ་མའི་སྐུ་ག་ཟུག་ཞིག་བཞུགས་ཏེ་ཡོད། ཁོང་གི་གཟུངས་སྔགས་ཨོཾ་ཏཱ་རེ་ཏུཏྟཱ་རེ་ཏུ་རེ་སྭཱ་ཧཱ། ཡང་རྗེ་བཙུན་སྒྲོལ་མའི་སྒྲོལ་མ་24་ཉེ་ཞ་མང་ཆེ་བ་མཁྱེན་ན་ནོག་ལེ། མཁྱེན་པ་མ་ཚད་ཉེ་ཞ་རང་ཚང་མའི་ནང་ནས་དེ་ནས་མི་མང་ཆེ་བས་དེ་ནས་རྗེ་བཙུན་སྒྲོལ་མའི་བསྟོད་པ་24་ཉེ་ཞའི་ནམ་རྒྱུན་སྐྱོར་ར་མཛད་ད་ནོག་ལེ། དེ་ནས་དེ་རིང་ངས་ཉེ་ཞ་རང་གུན་ལ་དེ་ནས་རྗེ་བཙུན་སྒྲོལ་མའི་ལོ་རྒྱུས་མདོར་བསྡུས་ཤིག་གསན་ཅེས་ལ་ཕུལ་ཅེས་སི་བརྩོན་འགྲུས་ཞུ་ཅེས་ཡིན་ལེ། ཉེ་ཞ་རང་གུན་ནི་ཐུགས་ཕན་གསོ་ཅེས་སི་རེ་བ་ཡོད་ལེ། ཇུ་ལེ། ལྷ་དང་ལྷ་མིན་ཅོད་པན་གྱི། ཞབས་ཀྱི་པདྨ་ལ་བཏུད་དེ། འཕགས་པ་ཀུན་ལས་སྒྲོལ་མཛད་མའི། སྒྲོལ་མ་ཡུམ་ལ་ཕྱག་འཚལ་ལོ། དེ་ནས་རྗེ་བཙུན་སྒྲོལ་མ་ཁྱེར་ཏེ་ནང་ཡི་དམ་གྱི་ལྷ་གཞན་དང་མི་འདྲ་བ་ཞིག་བཞུགས་ཏེ་ནོག་ལེ། དེ་ནས་ཁོང་ངི་ཕན་ཡོན་ནང་ནུས་པ་ཁྱེར་ཏེ་ནང་ཧ་ལས་ཤེས་ཡོད་ཀྱག་ལེ། དེ་ནས་རྗེ་བཙུན་སྒྲོལ་མའི་ལོ་རྒྱུས་པོ་ཁྱེར་ཏེ་ནང་སྟོན་པ་ཤཱཀྱ་ཐུབ་པ་ཕེབས་ཏེ་སྟིང་ནས་བྱུང་མཁན་ནི་ལོ་རྒྱུས་ཤིག་མ་ནས་མ་ནོག་ལེ། དེ་ནས་ཁོང་ངི་ལོ་རྒྱུས་པོ་ཁྱེར་ཏེ་ནང་བསྐལ་པ་མ་མང་པོའི་སྔན་ལ་བྱུང་ཚར་མཁན་ནི་ལོ་རྒྱུས་ཤིག་ཡིན་ནོག་ལེ། དེ་ནས་དག་ས་འི་འཇིག་རྟེན་གྱི་ཁམས་པོ་ཁྱེར་ཏེ་ནང་མི་མཇེད་ཀྱི་འཇིག་རྟེན་གྱི་ཁམས་ཟེར་ཏེ་ཞུ་བ་ནོག་ལེ། ཀ་བོའི་ནང་སྟོན་པ་ཤཱཀྱ་ཐུབ་པ་ཕེབས་པ་མཛད་དེ་ནོག་ལེ། དེ་ན་ཙོགས་ལ་བསྐལ་པ་མ་མང་པོའི་སྔན་ལ་དེ་ནས་འཇིག་རྟེན་གྱི་ཁམས་སྣ་ཚོགས་འོད་ཟེར་མཁན་ནི་སྐབས་ལ། དེ་ཟ་ནས་དེ་ནས་སྟོན་པ་ཤཱཀྱ་ཐུབ་པ་ཙོགས་ལ་དེ་ནས་དེ་ཟ་ནས་དེ་བཞིན་གཤེགས་པ་རྔ་སྒྲ་ཟེར་མཁན་ཅིག་བཞུགས་ཏེ་ཡོད་ཀྱག་ལེ། དེ་ནས་དེ་བཞིན་གཤེགས་པ་རྔ་སྒྲ་ཁོང་ང་དེ་ནས་སློབ་མ་མ་མང་པོ་ཞིག་ཡོད་ཀྱག་ལེ། དེ་ནས་དེ་སློབ་མ་ཚང་མའི་ནང་ནས་གཅིག་གཅིག་ཁྱེར་ཏེ་ནང་རྒྱལ་པོ་ཞིག་ཡིན་ཀྱག་ལེ། རྒྱལ་པོ་ཁོང་ང་དེ་ནས་སྲས་མོ་ཞིག་ཡང་ན་བུ་མོ་གཅིག་གཅིག་ཡོད་ཀྱག་ལེ། དེ་ནས་བུ་མོའི་མཚན་ལ་དེ་ནས་ཡེ་ཤེས་ཟླ་བ་ཟེར་ཏེ་ཞུ་ཡོད་ཀྱག་ལེ། ཡེ་ཤེས་ཟླ་བ་ཁོང་ཁྱེར་ཏེ་ནང་མ་ཆོས་སེམས་ཅན་མ་བུ་མོ་སྙིང་རྗེ་ཅན་ཤེས་རབ་ཅན་ནི་བུ་མོ་ཞིག་བཞུགས་ཏེ་ཡིན་ཀྱག་ལེ། དེ་ནས་ཁོང་ངི་དེ་ནས་དེ་བཞིན་གཤེགས་པ་རྔ་སྒྲ་ནང་དེ་ནས་ཁོང་ངི་ཉན་ཐོས་ཀྱི་འཁོར་དེ་ནས་བྱང་ཆུབ་སེམས་དཔའི་འཁོར་དགེ་འདུན་ཚང་མ་ལ་དེ་ནས་ཁོང་ངི་མཆོད་པ་ཡང་ན་འདོན་ཐང་ནང་ན་བཟའ་ནང་མཆོད་པ་མ་མང་པོ་ཞིག་ཁོང་ཕུལ་ལིན་བཞུགས་ས་ཀྱག་ལེ། དེ་བོའང་དུས་གཅིག་མན་པ་དེ་ནས་མ་དུས་རྒྱུན་རིང་མོ་ཞིག་ཕི་ཡ་དེ་ནས་ཁོང་ངི་ཁོང་གུན་ལ་དེ་ནས་མཆོད་པ་ཕུལ་ལ་མཛད་ཀྱག་ལེ། དེ་ནས་མཆོད་པའང་དེ་ནས་ཆུང་ཆུང་མན་པ་དེ་ནས་མ་རྒྱ་ཆེན་མོ་རྒྱས་པ་མཆོད་པ་ཕུལ་ལ་མཛད་ཀྱག་ལེ། དེ་ནས་ཡེ་ཤེས་ཟླ་བ་ཁོང་ངི་དེ་ནས་དེ་བཞིན་གཤེགས་པ་རྔ་སྒྲ་ནང་དེ་ནས་ཁོང་ངི་འཁོར་ཉན་ཐོས་ནང་བྱང་ཆུབ་སེམས་དཔའི་དགེ་འདུན་གུན་ལ་དེ་ནས་དུས་རྒྱུན་ལ་དེ་ནས་མཆོད་པ་ལག་མོ་བཅོས་ཏེ་བཤམས་ཚར་ཏེ་སྟིང་ནས་དེ་ནས་ཁོང་ངི་བྱང་ཆུབ་མཆོག་ཏུ་སེམས་བསྐྱེད་ད་མཛད་ཀྱག་ལེ། དེ་ནས་དེ་བོ་ཁྱེར་ཏེ་ནང་དེ་ནས་ཁོང་ངི་བྱང་ཆུབ་མཆོག་ཏུ་སེམས་ཐོག་མར་བསྐྱེད་ད་མཛད་མཁན་བོ་ཡིན་ནོག་ཟེར་ཏེ་གསུང་ང་མཛད་ད་ནོག་ལེ། དེ་ནས་བྱང་ཆུབ་མཆོག་ཏུ་སེམས་བསྐྱེད་ཟེར་ཏེ་ཞུ་ན་དེ་ནས་སེམས་ཅན་ཐམས་ཅད་དེ་དོན་དག་གི་ཕི་ཡ་སེམས་ཅན་ཐམས་ཅད་སྡུག་བསྔལ་ནས་བསྒྲལ་ཐུབ་ཅེས་སི་ཕི་ཡ་དེ་ནས་ངས་སངས་རྒྱས་ཀྱི་གོ་འཕང་ཐོབ་ཡིན་བསམ་མཁན་ནི་སེམས་པ་བཟང་པོ་བོ་བྱང་ཆུབ་མཆོག་ཏུ་སེམས་བསྐྱེད་ཟེར་ཏེ་ཞུ་བ་ནོག་ལེ། དེ་ནས་དེ་སྟིང་ནས་དེ་ནས་དེ་བཞིན་གཤེགས་པ་རྔ་སྒྲའི་འཁོར་རི་དགེ་འདུན་གུན་ནས་དེ་ནས་ཡེ་ཤེས་ཟླ་བ་ཁོང་ང་དེ་ནས་དེ་བོ་ཞུ་བ་མཛད་ཀྱག་ལེ། ད་ཉེ་རང་ངི་ཨི་ཙམ་ཚོགས་མ་མང་པོ་ཞིག་བསགས་མཛད་དེ་ནོག། ཉེ་རང་ཨི་ཙམ་སྟོབས་ཆེན་མོ་ཅན་ནི་དགེ་བ་ཞིག་ཚོགས་བསོད་ནམས་ཞིག་བསགས་མཛད་དེ་ནོག། དེ་ནས་ཉེ་རང་ངི་ཨིན་ན་ལུས་རྟེན་གཅིག་གི་ཀ་དེ་ནས་བུ་ཚའི་ལུས་རྟེན་ལ་གྱུར་ཞིག་ཟེར་མཁན་ནི་ཉེ་རང་ངི་སྨོན་ལམ་བཏབ་པ་མཛད། ཐུགས་སྣང་གནང་ང་མཛད་ཟེར་ཏེ་ཁོང་ངི་དེ་ནས་ཡེ་ཤེས་ཟླ་བ་སྐུལ་མ་མཛད་ཀྱག་ལེ། དེ་ནས་ཡེ་ཤེས་ཟླ་བ་ནང་དེ་ནས་ཉན་ཐོས་སི་དགེ་འདུན་འཁོར་གུན་ནི་བར་ལ་དེ་ནས་དྲི་བ་དྲིས་ལན་མང་པོ་སོང་ཀྱག་ལེ། དེ་ནས་ཡེ་ཤེས་ཟླ་བའི་ཁོང་ངི་དེ་ནས་མཐའ་མའི་ཀ་དེ་ནས་དེ་བོ་གསུང་ང་མཛད་ཀྱག་ལེ། འདི་ནི་སྐྱེས་པ་མེད་ཅིང་བུད་མེད་མེད། བདག་མེད་གང་ཟག་མེད་ཅིང་རྣམ་རིག་མེད། ཕོ་མོར་བཏགས་པའི་འདི་ནི་ཡ་མ་ལ། འཇིག་རྟེན་བློ་སྣང་རྣམ་པར་འཁྲུལ་བར་འགྱུར། ཏེ་ནེ་འི་ཤོ་ལོ་ཀ་བོ་ཏེ་ནེ་ཡེ་ཤེས་ཟླ་བའི་གསུང་ང་མཛད་ཀྱག་ལེ། ཏེ་ནེ་འི་བོའི་དོན་དག་པོ་ཁྱེར་ཏེ་ན་ཏེ་ནེ་བུ་ཚ་ཟེར་ཅེས་སྐྱེས་པ་ཟེར་ཅེས་བུད་མེད་ཟེར་ཅེས་བུ་མོ་ཟེར་ཅེས་པོ་ཁྱེར་ཏེ་ན་ཏེ་ནེ་རང་བཞིན་ནེ་ཏེ་ནེ་བདེན་པ་ལ་གྲུབ་སྟེ་མེད་ཀྱག་ཟེར་ཏེ་གསུང་ང་མཛད་ཀྱག་ལེ། ཏེ་ནེ་བདག་ཟེར་ཅེས་གང་ཟག་ཟེར་ཅེས་རྣམ་རིག་ཡང་ན་སེམས་ཟེར་ཅེས་ཀུན་ཁྱེར་ཏེ་ན་ཏེ་ནེ་རང་བཞིན་ལ་དོན་ལ་ཏེ་ནེ་གྲུབ་སྟེ་མེད་ཀྱག་ཟེར་ཏེ་གསུང་ང་མཛད་ཀྱག་ལེ། ཏེ་ནེ་བུ་མོ་ཁྱེར་ཏེ་ན་ཐུ་བ་ཨིན་ནོག། བུ་ཚ་ཁྱེར་ཏེ་ན་རྒྱལ་ལ་ཨིན་ནོག་ཟེར་ཏེ་བཏགས་ཅེས་པོ་ཁྱེར་ཏེ་ན་ཏེ་ནེ་འཇིག་རྟེན་པ་གུན་ནི་སེམས་པ་ངན་པའི་རྟགས་བཏང་སྟེ་ཨིན་ནོག། འཇིག་རྟེན་པའི་སེམས་པ་ངན་པའི་རྟགས་བཏང་སྟེ་ཨིན་ནོག། ཏེ་ནེ་འི་བོ་ཁྱེར་ཏེ་ན་ཡ་མ་ལ་ཨིན་ནོག། ཅང་སྙིང་པོ་མེད་ཀྱག་ཟེར་ཏེ་ཁོང་ངི་གསུང་ང་མཛད་ཀྱག་ལེ། ཏེ་ནེ་ཁོང་ངི་ཐ་མའི་ཀ་ཡང་སྐྱར་དུའང་གསུང་ང་མཛད་ཀྱག་ལེ། སྐྱེས་པའི་དོན་ལ་བྱང་ཆུབ་འདོད་པ་ནི་མང་གི། བུད་མེད་ཀྱི་ལུས་ཀྱིས་འགྲོ་བའི་དོན་སྤྱོད་པ་ནི་གང་ཡང་མེད། དེ་བས་ན་འཁོར་བ་མ་སྟོངས་ཀྱི་བར་དུ་བུད་མེད་ཀྱི་གཟུགས་ཀྱིས་འགྲོ་བའི་དོན་བྱའོ་ཟེར་ཏེ་ཁོང་ངི་དུའང་གསུང་ང་མཛད་ཀྱག་ལེ། ཏེ་ནེ་འི་བོའི་དོན་དག་པོ་ཁྱེར་ཏེ་ན་ཏེ་ནེ་བུ་ཚའི་ལུས་རྟེན་ལ་ཏེ་ནེ་འགྲོ་བ་སེམས་ཅན་ནི་དོན་མཛད་མཁན་མ་མང་པོ་ཞིག་འདུག་ཟེར་ཏེ་གསུང་ང་མཛད་ཀྱག་ལེ། ཨིན་ནའང་ཏེ་ནེ་བུད་མེད་ལུས་རྟེན་ནི་ནང་སེམས་ཅན་ནི་འགྲོ་དོན་མཛད་མཁན་ཧ་ལམ་མ་ནེ་མི་རུག་ཟེར་ཏེ་གསུང་ང་མཛད་ཀྱག་ལེ། ཏེ་ནེ་ཏེ་འཁོར་བ་མ་སྟོངས་ཀྱི་བར་ཏེ་ནེ་ཁོང་ངི་བུད་མེད་ལུས་རྟེན་ཁོ་རང་ནང་ཏེ་ནེ་སེམས་ཅན་ནི་འགྲོ་དོན་མཛད་ད་ཟེར་ཏེ་ཏེ་ནེ་ཁོང་ངི་སྨོན་ལམ་ནང་དམ་བཅའ་མཛད་ཀྱག་ལེ། ཏེ་ནེ་ད་དམ་བཅའ་མཛད་ཚར་པ་ནེ་ཕར་ལ་ཏེ་ནེ་ད་སེམས་ཅན་ནི་འགྲོ་དོན་མཛད་དགོས་ས་ཀྱག་ལེ། ཏེ་ནེ་ཁོང་ངི་དམ་བཅའ་གཅིག་པོ་མ་མཛད་ད་ཏེ་ནེ་སེམས་ཅན་ནི་འགྲོ་དོན་མཛད་ཅེས་སི་ཕིའ་ཏེ་ནེ་ཁོང་ང་ནུས་པ་ཞིག་དགོས་ས་ཀྱག་ལེ། ཏེ་ནེ་ཏེ་ནུས་པ་བོ་ཡོང་ཅེས་སི་ཕིའ་ཏེ་ནེ་ཁོང་ངི་ཏིང་ངེ་འཛིན་ནི་སྒོམ་རྒྱབ་པ་མཛད་ཀྱག་ལེ། ཏེ་ནེ་ད་ཏིང་ངེ་འཛིན་ནི་སྒོམ་ཟེར་ཏེ་ཞུ་ན་ཏེ་ནེ་ཏིང་ངེ་འཛིན་ལ་ཏེ་ནེ་ཞི་གནས་ཀྱི་ཏིང་ངེ་འཛིན་ལྷག་མཐོང་གི་ཏིང་ངེ་འཛིན་ཟེར་ཏེ་ཡོང་ནོག་ལེ། ཏེ་ནེ་ཕྱི་རོལ་མུ་སྟེགས་པ་ཙོགས་ལ་ཏེ་ནེ་ཏིང་ངེ་འཛིན་རྐྱང་པ་མན་པ་ཏེ་ནེ་ང་ཏང་ནང་པ་སངས་རྒྱས་སི་ཏེ་ནེ་ཞི་གནས་ནང་ལྷག་མཐོང་ཟུང་འབྲེལ་ལ་ཏེ་ནེ་ཏིང་ངེ་འཛིན་ནི་སྒོམ་རྒྱབ་པ་མཛད་ད་ནོག་ལེ། ཏེ་ནེ་ཁོང་ངི་ཏིང་ངེ་འཛིན་ནི་སྒོམ་རྒྱབ་པ་མཛད་ཅེས་འགོ་བཙུགས་པ་མཛད་ཀྱག་ལེ། ཏེ་ནེ་ཏིང་ངེ་འཛིན་ནི་སྒོམ་རྒྱབ་པ་མཛད་ཟ་ནང་ཏེ་ནེ་གང་ཟག་ཡང་ན་མི་རིགས་སོ་སོ་ཡོང་ནོག་ལེ། ཁ་ཅིག་ཁྱེར་ཏེ་ནང་ཏེ་ནེ་ཏིང་ངེ་འཛིན་ནི་སྒོམ་རྒྱབ་པ་མཛད་ཟ་ནེ་ཏེ་ནེ་གང་ཟག་ཡང་ན་མི་རིགས་སོ་སོ་ཡོང་ནོག་ལེ། ཁ་ཅིག་ཁྱེར་ཏེ་ནང་ཏེ་ནེ་ཇ་ག་མི་མེད་ས་དབེན་པ་སོང་སྟེ་ཏེ་ནེ་གཅིག་པོ་ཏེ་ནེ་ཏིང་ངེ་འཛིན་ནི་སྒོམ་མི་ནང་བཞུགས་ས་ནོག་ལེ། ཨིན་ནའང་ཏེ་ནེ་རྒྱལ་པོའི་བུ་མོ་ཡེ་ཤེས་ཟླ་བ་ཁོང་ཁྱེར་ཏེ་ནང་ཏེ་ནེ་རྒྱལ་པོའི་མཁར་ཁོ་རང་ཕོ་བྲང་ཁོ་རང་བཞུགས་ཏེ་ཏེ་ནེ་ཁོང་ངི་ཏིང་ངེ་འཛིན་ནི་སྒོམ་རྒྱབ་པ་མཛད་ཀྱག་ལེ། ཏེ་ནེ་རྒྱལ་པོའི་མཁར་རི་ནང་ང་ཏེ་ནེ་འདོད་པའི་ཡོན་ཏན་ལྔ་འདོད་ཡོན་ལྔ་ཡོད་ཡོད་པའི་ཀ་ཨིན་ནོག་ལེ། ཏེ་ནེ་འདོད་པའི་ཡོན་ཏན་ལྔ་ཅི་ནོག་ཞུ་ན་གཟུགས་མཛེས་པོ་སྒྲ་སྙན་པོ་དྲི་ཞིམ་པོ་རོ་མངར་བ་རེག་བྱ་འཇམ་པ་ཟེར་ཏེ་ཏེ་ནེ་འདོད་པའི་ཡོན་ཏན་ལྔ་ཡོང་ནོག་ལེ། ཏེ་ནེ་ཁོང་ངི་ཡེ་ཤེས་ཟླ་བ་ཁོང་ཏེ་ནེ་རྒྱལ་པོའི་མཁར་ལ་ཏེ་ནེ་འི་འདོད་པའི་ཡོན་ཏན་ལྔ་ཏེ་ནེ་ལོངས་སྤྱོད་དིན་སྤྱོད་དིན་ཏེ་ནེ་ཁོང་ངི་ཏེ་ནེ་ཏིང་ངེ་འཛིན་ནི་སྒོམ་རྒྱབ་པ་མཛད་ཀྱག་ལེ། ཏེ་ནེ་ང་ཏང་འཇིག་རྟེན་པ་གུན་ཙོགས་ལ་ཏེ་ནེ་ང་ཏང་འཇིག་རྟེན་པ་གུན་ཙོགས་ལ་ཏེ་ནེ་འདོད་པའི་ཡོན་ཏན་ལྔ་ལོངས་སྤྱོད་དིན་ཟེར་ཏེ་ཏེ་ནེ་ཅི་ཐད་པ་རན་པ་ཅི་ཅོ་ཅོ་མ་མཛད་ད་ཏེ་ནེ་ཁོང་ངི་ཐབས་ལ་མཁས་པའི་ཐོག་ནེ་ཐབས་ལ་མཁས་པའི་ཐོག་ནེ་ཞུ་ན་ཏེ་ནེ་ཐབས་ནང་ཤེས་རབ་གཉིས་ཀ་ཟུང་འབྲེལ་ལ་ཏེ་ནེ་ཁོང་ངི་ཏེ་ནེ་ཏིང་ངེ་འཛིན་ནི་སྒོམ་རྒྱབ་པ་མཛད་ཀྱག་ལེ། ཏེ་ནེ་ཐབས་ནང་ཤེས་རབ་མཁས་པའི་ཐོག་ནེ་ཏེ་ནེ་འདོད་པའི་ཡོན་ཏན་ལྔ་ཡོད་ཀྱང་ཏེ་ནེ་ཏིང་ངེ་འཛིན་ནི་སྒོམ་མ་བཞུགས་ཀྱག་ཟེར་ཏེ་ཞུ་ཟ་ནེ་ཏེ་ནེ་རང་རང་སོ་སོའི་ཏེ་ནེ་དམ་པའི་ཆོས་ནང་ཏེ་ནེ་ཏིང་ངེ་འཛིན་ནི་སྒོམ་མ་བར་ཆད་ཆ་མ་བཅུག་ག་ཏེ་ནེ་མང་ང་གྲོགས་ལ་གྱུར་ཏེ་ཏེ་ནེ་ཁོང་ངི་འདོད་པའི་ཡོན་ཏན་ལྔ་ལོངས་སྤྱོད་དིན་སྤྱོད་དིན་ཏེ་ནེ་ཁོང་ངི་ཏིང་ངེ་འཛིན་ནི་སྒོམ་རྒྱབ་པ་མཛད་ཀྱག་ལེ། ཏེ་ནེ་ཁོང་ངི་ཏིང་ངེ་འཛིན་ནི་སྒོམ་ཏེ་ནེ་ལོ་ཙམ་ཞིག་རྒྱབ་པ་མཛད་ཀྱག་ཟེར་ཏེ་ཞུ་ན་ཏེ་ནེ་ཁོང་ངི་ཏིང་ངེ་འཛིན་ནི་སྒོམ་ཁྱེར་ཏེ་ནང་ཏེ་ནེ་ལོ་བྱེ་བ་བརྒྱ་སྟོང་ཙམ་ཏེ་ནེ་ཁོང་ངི་ཏིང་ངེ་འཛིན་ནི་སྒོམ་མེད་ན་སྒོམ་རྒྱབ་པ་མཛད་ཀྱག་ལེ། ཏེ་ནེ་ལོ་བྱེ་བ་ བརྒྱ་སྟོང་ཞུ་ན་གཅིག་བཅུ་བརྒྱ་སྟོང་ཁྲི་འབུམ་ས་ཡ་བྱེ་བ་ཏེ་ནེ་བྱེ་བ་བརྒྱ་སྟོང་ཙམ་ཏེ་ནེ་ཁོང་ཏེ་ཉིད་ཟེར་ནེ་སྒོམ་རྒྱབ་ཨིན་བཞུགས་ཀྱག་ལེ། ཏེ་ནེ་ཏེ་ཉིད་ཟེར་ནེ་སྒོམ་རྒྱབ་པ་མཛད་དེ་ཏེ་ནེ་ཁོང་ང་ཅི་ཐོབ་པ་མཛད་ཀྱག་ཟེར་ཏེ་ཞུ་ན་སྟོང་པ་ཉིད་ལ་བཟོད་པ་ཐོབ་པ་མཛད་ཀྱག་ལེ། བཟོད་པ་ཐོབ་པ་མཛད་ཀྱག་ཟེར་ཏེ་ཞུ་ན་སྟོང་པ་ཉིད་ལ་ཏེ་ནེ་སྟོང་པ་ཉིད་དེ་གོ་བ། སྟོང་པ་ཉིད་དེ་ཉམས་མྱོང་། ཏེ་ནེ་སྟོང་པ་ཉིད་དེ་རྟོགས་པ་ཟེར་ཏེ་གསུམ་ཡོད་ནོག་ལེ། ཏེ་ནེ་ཁོང་ངི་ཏེ་ཉིད་ཟེར་ནེ་སྒོམ་མེ་ན་བཞུགས་ཏེ་ཏེ་ནེ་ཁོང་ངི་ཏེ་ཉིད་སྟོང་པ་ཉིད་ལ་ཉམས་མྱོང་ཐོབ་པ་མཛད་ཀྱག་ལེ། ཏེ་ནེ་ཁོང་ངི་ཏེ་ཉིད་ཟེར་ནེ་སྒོམ་ག་ཟུག་ཞིག་རྒྱབ་པ་མཛད་ཀྱག་ཟེར་ཏེ་ཞུ་ན་ཏེ་ནེ་ཁོང་ངི་འགྲོ་བ་ཐམས་ཅད་སྒྲོལ་བའི་ཏིང་ངེ་འཛིན་ཟེར་ཏེ་ཞུ་བ་ནོག་ལེ། ཏིང་ངེ་འཛིན་ནི་ནང་ཁོང་ཏེ་ནེ་རྡོ་རྗེ་ལྟ་བུའི་ཏིང་ངེ་འཛིན་སྒྱུ་མ་ལྟ་བུའི་ཏིང་ངེ་འཛིན་ཟེར་ཏེ་ཏེ་ནེ་ཏིང་ངེ་འཛིན་ནི་ནང་ཏེ་ནེ་ན་སོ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 ་ཡོང་ང་ནོག་ཟེར་ཏེ་གསུང་ང་ནོག་ལེ། ཏེ་ནེ་ཁོང་ངི་ཐུན་མོང་མ་ཡིན་ཀ་ནེ་ཏེ་ནེ་ཏིང་ངེ་འཛིན་ན་ཏེ་ནེ་དཀའ་ལས་མ་མང་པོ་རྒྱབ་སྟེ་བརྩོན་འགྲུས་མ་མང་པོ་མཛད་དེ་ཏེ་ནེ་ཁོང་ངི་འགྲོ་བ་ཐམས་ཅད་ཏེ་ནེ་སྒྲོལ་བའི་ཏིང་ངེ་འཛིན་ནི་སྒོམ་མེ་ན་ཁོང་བཞུགས་ས་མཛད་ཀྱག་ལེ། ཏེ་ནེ་ཨི་ཙོགས་སེ་ཏེ་ནེ་ཨི་ཙོགས་སེ་ཏིང་ངེ་འཛིན་ཏེ་ནེ་རང་རང་སོ་སོ་སྒྲུབ་ན་ཏེ་ནེ་སེམས་ཅན་མ་མང་པོ་ཞིག་ཏེ་ནེ་སྡུག་བསྔལ་ནེ་བྲལ་ཐུབ་ཅེས། འཁོར་བ་ནེ་ཐར་ཐུབ་ཅེས། བདེ་བ་ལ་བཀོད་ཐུབ་ཅེས་སི་ནུས་པའོ་རང་རང་སོ་སོ་ཐོབ་པ་ཀྱག་ལེ། ཏེ་ནེ་ཁོང་ངི་ཨི་ཙོགས་སེ་ཏིང་ངེ་འཛིན་ནི་ན་བཞུགས་ཏེ་ཏེ་ནེ་དཀའ་ལས་རྒྱབ་སྟེ་ཏེ་ནེ་སྒོམ་རྒྱབ་ཨིན་བཞུགས་ཏེ་ཏེ་ནེ་ཁོང་ང་ཐ་མ་ཏེ་ནེ་འགྲོ་བ་ཐམས་ཅད་སྒྲོལ་བའི་ཏིང་ངེ་འཛིན་ཏེ་ནེ་ཁོང་ངི་ཐུགས་རྒྱུད་ལ་ཏེ་ནེ་ཁོང་ང་ཐོབ་པ་མཛད་ཀྱག་ལེ། ཏེ་ནེ་ཨི་ཙོགས་སེ་ཏིང་ངེ་འཛིན་ཐོབ་ཚར་ཏེ་སྟིང་ནེ་ཏེ་ནེ་ཏེའོ་བེད་སྤྱོད་བཏང་དགོས་ས་ཀྱག་ལེ། ཏེ་ནེ་ཏེའོ་བཀོལ་དགོས་ས་ཀྱག་ལེ། ཏེ་ནེ་ཁོང་ངི་ཏེ་ནེ་ཏེ་ཀ་ནེ་ཕར་ལ་སེམས་ཅན་ནི་འགྲོ་དོན་མཛད་ཅེས་འགོ་བཙུགས་པ་མཛད་ཀྱག་ལེ། ཏེ་ནེ་ཨི་ཚུགས་པ་ཏེ་ནེ་ཁོང་ང་ད་རུང་སྒྲོལ་མ་ཟེར་ཁན་ནི་ཁོང་ང་མཚན་པོ་ཏེ་ནེ་ད་རུང་མ་ཐོབ་པ་ཨིན་ཀྱག་ལེ། ཏེ་ནེ་སྟིང་ནེ་ཏེ་ནེ་ཁོང་ངི་ཉི་མ་རེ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 ་ཏེ་ནེ་སྔ་ཐོག་ཕི་ཐོག་ཏེ་ནེ་ཁོང་ངི་སེམས་ཅན་བྱེ་བ་བརྒྱ་སྟོང་ཙམ་ཏེ་ནེ་ཁོང་ངི་སྡུག་བསྔལ་ནེ་བྲལ་བཅུག་སྟེ་བདེ་བ་བཀོད་ད་མཛད་ད་ཀྱག་ལེ། ཉི་མ་རེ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 ་ཏེ་ནེ་ཁོང་ངི་སྔ་ཐོག་ཕི་ཐོག་ཏེ་ནེ་སེམས་ཅན་བྱེ་བ་བརྒྱ་སྟོང་ཙམ་ཏེ་ནེ་འཇིག་རྟེན་པའི་སེམས་ནེ་ཏེ་ནེ་ཐར་བཅུག་པ་མཛད་ད་ཀྱག་ལེ། ཏེ་ནེ་འཇིག་རྟེན་པའི་སེམས་ཟེར་ཏེ་ཞུ་ན་འཇིག་རྟེན་པའི་བསམ་བློ་བཏང་སྟངས། འཇིག་རྟེན་པའི་དུག་གསུམ་དུག་ལྔ། འཇིག་རྟེན་པའི་བདག་འཛིན་བདེན་འཛིན། ཏེ་ནེ་ཨི་ཙོགས་སེ་བསམ་བློ་ཏེ་ནེ་འཇིག་རྟེན་པའི་སེམས་ཟེར་ཏེ་ཞུ་བ་ནོག་ལེ། ཏེ་ནེ་ཁོང་ངི་སེམས་ཅན་མ་མང་པོ་ཞིག་ཨི་ཙོགས་སེ་སེམས་ནེ་བྲལ་བཅུག་སྟེ་ཏེ་ནེ་སྡུག་བསྔལ་ནེ་ཐར་བཅུག་སྟེ་ཏེ་ནེ་ཁོང་ངི་བདེ་བ་བཀོད་ད་མཛད་ད་ཀྱག་ལེ། ཏེ་ནེ་ཁོང་རང་ཏེ་ནེ་སྟོང་པ་ཉིད་ནེ་བཟོད་པ་ཐོབ་ཁན་ཅིག་ཨིན་པ་སང་ཏེ་ནེ་ཁོང་ངི་སེམས་ཅན་ཚང་མའང་ཏེ་ནེ་ཨི་ཙོགས་སེ་བཟོད་པ་བཀོད་ད་མཛད་ད་ཀྱག་ལེ། ཏེ་ནེ་ཁོང་ངི་སྔ་ཐོག་ཏེའོ་དམ་བཅའ་མཛད་ད་ཀྱག་ལེ། ནམ་ཚུགས་པ་ཏེ་ནེ་ང་སྔ་ཐོག་སེམས་ཅན་བྱེ་བ་བརྒྱ་སྟོང་ཙམ་ཏེ་ནེ་ང་ཐར་པ་བཀོད་མི་ཐུབ། བདེ་བ་བཀོད་མི་ཐུབ། ཏེ་ཚུགས་པ་ང་ཁྱེད་ཏེ་ནང་སྔ་ཐོག་གི་ཞལ་ལག་ཡང་ན་དོན་ཏང་མི་དོན་ཟེར་ཏེ་ཁོང་དོན་ཏང་ནམ་མ་མེད་ཀྱག་ལེ། ཏེ་ནེ་ཕི་ཐོག་ཤར་ཟ་ནེ་ཏེ་ནེ་ཁོང་ངི་ཡང་ཏེ་ན་དམ་བཅའ་མཛད་ད་ཀྱག་ལེ། ནམ་ཚུགས་པ་ཏེ་ནེ་ང་སེམས་ཅན་བྱེ་བ་བརྒྱ་སྟོང་ཙམ་ཏེ་ནེ་སྡུག་བསྔལ་ནེ་བྲལ་བཅུག་སྟེ་ཐར་པ་ཐར་ཐུབ་མི་བཅུག། ཏེ་ཚུགས་པ་ངའི་ཕི་ཐོག་གི་དོན་ཏང་མི་ནམ་ཟེར་ཏེ་ཁོང་ཏེའོ་དམ་བཅའ་མཛད་དེ་ནམ་མ་མེད་ཀྱག་ལེ། ཏེ་ནེ་ཁོང་ངི་ཏེ་ན་སྔན་ལ་དམ་བཅའ་མཛད་ཁན་ནང་བཞིན་ཏེ་ནེ་ཁོང་ངི་བུ་མོའི་ལུས་རྟེན་ཁོ་རའི་ནང་ཏེ་ནེ་སེམས་ཅན་ནི་འགྲོ་དོན་མ་མང་པོ་ཞིག་མཛད་ཀྱག་ལེ། སེམས་ཅན་མ་མང་པོ་ཞིག་ཏེ་ནེ་ཁོང་ངི་ཐར་པ་བཀོད་ད་མཛད་ཀྱག་ལེ། ཏེ་ནེ་ཏེ་ཀ་ནེ་ཕར་ལ་ཁོང་ང་ཡེ་ཤེས་ཟླ་བ་ཟེར་ཏེ་མ་བོ་ད་ཏེ་ནེ་ཁོང་ང་ཚང་མའི་སྒྲོལ་མ་ཟེར་ཏེ་གསུང་བ་མཛད་ད་ཀྱག་ལེ། སེམས་ཅན་མ་མང་པོ་ཞིག་ཏེ་ནེ་སྡུག་བསྔལ་ནེ་བྲལ་ཏེ་ཏེ་ནེ་བདེ་བ་བཀོད་པ་སང་ཏེ་ནེ་ཁོང་ང་ཏེ་ཕི་ཡ་ཏེ་ནེ་སྒྲོལ་མ་ཟེར་ཁན་ནི་མཚན་པོ་ཐོགས་པ་མཛད་ཀྱག་ལེ། ཏེ་ནེ་ཁོང་ང་འཇིག་རྟེན་ནང་སྤྱི་ཚོགས་གཅིག་པའི་ནང་ཏེ་ནེ་སྒྲོལ་མ་མཚན་ཐོགས་པ་མ་ཚད་ཏེ་ནེ་དེ་བཞིན་གཤེགས་པ་རྔ་སྒྲའི་ཞལ་བཞུགས་ཏེ་ཡོད་པའི་སྐབས་ལ་ཏེ་ནེ་དེ་བཞིན་གཤེགས་པ་རྔ་སྒྲ་ཁོང་ངི་ཏེ་ནེ་ཁོང་ང་ཏེའོ་ལུང་བསྟན་གནང་ང་མཛད་ཀྱག་ལེ། ཏེ་ནེ་ཉེ་རང་ཁྱེད་ཏེ་ནང་ཏེ་ནེ་སངས་མ་རྒྱས་ཀྱི་བར་དུ་ཏེ་ནེ་ཉེ་རང་ང་ཏེ་ནེ་ལྷ་མོ་སྒྲོལ་མ་ཟེར་ཏེ་ཚང་མའི་བོད་ཨིན་ཟེར་ཏེ་ཁོང་ང་ཏེའོ་ལུང་བསྟན་གནང་ང་མཛད་ཀྱག་ལེ། ཨིན་ན་ནང་ཉམ་པོ་ཏེ་ནེ་ངས་ཉེ་ཞ་རང་གུན་ལ་ཏེ་ནེ་དེ་རིང་རྗེ་བཙུན་སྒྲོལ་མའི་ལོ་རྒྱུས་མདོར་བསྡུས་ཤིག་གསན་ཅེས་ལ་ཕུལ་ཚར་ལེ། ཉེ་ཞ་རང་ཀ་གུན་རྗེ་བཙུན་སྒྲོལ་མ་དད་པ་ནང་ཡིད་ཆེས་ནང་མོས་གུས་ཡོད། ཨིན་ནའང་ཉེ་ཞ་རང་གུན་ལ་ཏེ་ནེ་ཁོང་ངི་ལོ་རྒྱུས་མཁྱེན་ན་མེད། ཏེ་ནེ་ཉེ་ཞ་རང་གུན་ལ་འི་བི་ཌིའོ་བརྒྱུད་དེ་ཉེ་ཞ་མཁྱེན་ཐུབ་ཅེས་སི་རེ་བ་ནང་སྨོན་ལམ་ཡོད་ལེ། ཏེ་ནེ་ཉེ་ཞ་འི་བི་ཌིའོ་ནང་ཏེ་ནེ་རྗེ་བཙུན་སྒྲོལ་མའི་ཐོག་མ་བྱང་ཆུབ་ཀྱི་སེམས་ཀ་ཟུག་ག་སྐྱེད་ད་མཛད་ཀྱག། ཏེ་ནེ་ཁོང་ང་སྒྲོལ་མ་ཟེར་ཁན་ནི་མཚན་ཀ་ཟུག་ག་ཐོགས་པ་མཛད་ཀྱག། ཏེ་ནེ་ཉེ་ཞ་མཁྱེན་ཚར་ཏེ་ནོག་ལེ། ཏེ་ནེ་ང་ཏང་སུ་ཞིག་ཏེ་ནེ་རྗེ་བཙུན་སྒྲོལ་མ་དད་པ་ནང་མོས་གུས་ནང་ཡིད་ཆེས་ཡོད། ཏེ་ནེ་ཁོང་ངི་ལོ་རྒྱུས་མཁྱེན་དགོས་ཤེས་པོ་མ་ཁག་ཅན་ཨིན་ནོག་ལེ། ཏེ་ནེ་ཏེ་ཕི་ཡ་ཏེ་ནེ་ངས་ཉེ་ཞ་རང་གུན་ལ་མདོར་བསྡུས་ཤིག་གསན་ཅེས་ལ་ཕུལ་ཚར་ལེ། ཏེ་ནེ་ཉེ་ཞ་རང་གུན་ནི་ཐུགས་ཕན་གསོས་ཅེས་སི་རེ་བ་ཡོད་ལེ། ཇུ་ལེ། ཏེ་ནེ་ལ་དང་ལ་མིན། པོ་ཏ་ལའི་ན་པོ་ཏ་ལའི་ལ་དང་ལ་མིན། ལ་དང་ལ་མིན་ཅོད་པན་གྱི་ཞབས་ཀྱི་པདྨ་ལ་བཏུད་དེ། ཕོངས་པ་ཀུན་ལས་སྒྲོལ་མཛད་མའི། སྒྲོལ་མ་ཡུམ་ལའང་ཕྱག་འཚལ་ལོ། ཏེ་ནེ་ཏེ་དགེ་བའི་རྩ་བ་བསྟེན་ཏེ། ཏེ་ནེ་ཏེ་དགེ་བའི་རྩ་བ་ཁོང་ངི་ཁྱེར་ཏེ་ནང་ཏེ་ནེ་ཨིན་ན། ཀ་ནེ་ཏེ་ཀ་ནེ་ཏེ་ཀ་ནེ་ཀྱག།